ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܗܡܘܢܐ ܝܘܚ ܟܠ ܐܝܟܐ ܕܒܚܙܝܐ ܝܬܘܢ ܘܒܫܡܥܐ ܝܬܘܢ ܒܬ ܗܘܝܬܘܢ ܓܘ ܚܕܘܬܐ، ܒܘܣܡܐ ܘܚܘܠܡܢܐ. ܗܓܝܢܐ ܐܬܘܪܝܐ ܟܠ ܝܘܡ ܓܪܘܒܐ ܝܠܗ ܕܗܘܝ ܠܗ ܬܦܩܝܬ̈ܐ ܦܪ̈ܝܫܐ ܥܡ ܟܠ ܒܢܝ̈ ܐܘܡܬܢ ܐܢܝ ܕܒܘܪܒܙܐ ܝܢܐ ܓܘ ܐܪܒܥ ܦܢܝ̈ܬܐ ܕܕܘܢܝܐ. ܐܕܝܘܡ ܒܐܘܪܚܐ ܕSkype ܒܬ ܗܘܝ ܠܢ ܬܦܩܬܐ ܥܡ ܚܕ ܒܪܘܢܐ ܛܢܢܐ ܘܚܕ ܡܚܘܪܐ، ܚܕ ܥܠܝܡܐ ܗܘܢܢܐ ܕܐܘܡܬܐ ܐܬܘܪܝܬܐ. ܗܘ ܝܠܗ ܡܝܩܪܐ ܚܠܦܐܝܠ ܒܢܝܡܝܢ، ܚܝܢܐ ܕܐܬܪܐ ܕܒܝܬ ܢܗܪܝܢ. ܐܢܐ ܝܘܢ ܘܠܘܕܝܐ ܣܪܓܝܣ، ܐܕܝܐ ܒܬ ܕܪܢ ܫܠܡܐ ܠܡܝܩܪܬܐ ܓܢܐ ܝܘܚܢܘܦܐ ܓܘ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ، ܘܗܪ ܗܕܐ ܫܠܡܢ ܘܚܘܒܢ ܠܡܝܩܪܐ ܚܠܦܐܝܠ ܘܟܠ ܒܢܝ̈ ܐܘܡܬܢ ܕܒܚܝܐ ܝܢܐ ܓܘ ܐܬܪܐ ܕܐܒܗ̈ܬܢ ܒܝܬ ܢܗܪܝܢ ܘܟܠ ܕܘܢܝܐ. ܫܠܡܐ ܥܠܘܟܘܢ. ܫܠܡܐ ܥܠܘܟܘܢ ܡܝܩܪܐ ܘܠܘܕܝܐ. ܫܠܡܐ ܥܠܘܟ ܐܚܘܢܢ ܚܒܪܢ ܚܠܦܐܝܠ ܒܢܝܡܝܢ. ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܩܕ ܐܕܝܐ ܒܚܙܝܐ ܝܬܘܢ ܘܒܫܡܥܐ ܝܬܘܢ ܩܬܢ. ܕܐܟܝ ܕܐܡܝܪܗ ܡܝܩܪܐ ܘܠܘܕܝܐ، ܘܐܕܝܘܡ ܚܕܘܬܐ ܓܘܪܬܐ ܝܠܗ ܩܬܢ، ܩܕ ܐܝܬܠܢ ܚܕܐ ܗܡܙܡܬܐ ܡܢ ܐܬܪܐ ܕܐܒܗ̈ܬܢ. ܒܕܪܝܐ ܝܘܢ ܫܠܡܐ ܥܠ ܟܠܘܟܘܢ ܘܪܒܐ ܒܚܕܝܐ ܝܘܢ. ܪܒܐ ܒܫܝܢܐ ܗܘܝܬܘܢ، ܐܝܬܠܝ ܩܘܒܠܛܝܒܘܬܐ ܡܢ ܬܪܘܢܬܘܟܘܢ، ܪܒܝ ܘܠܘܕܝܐ، ܪܒܝܬܐ ܓܢܐ، ܪܒܐ ܐܝܩܪܐ ܐܝܬܠܝ ܒܝܘܟܘܢ ܕܡܓܕ ܚܕ ܡܚܙܘܝܐ ܝܬܘܢ ܩܕ ܚܕ ܫܘܠܐ ܐܘܡܬܢܝܐ ܕܐܟܝ ܗܘܐ ܒܨܦܝܘܬܐ، ܝܥܢܝ ܕܡܓܕ ܡܚܙܘܝܐ ܝܬܘܢ ܩܐ ܐܢܫܐ ܒܕܐܢܝ ܦܘܠܚܢ̈ܐ ܕܒܦܠܚܐ ܝܬܘܢ، ܟܠܘܫܐ ܝܬܘܢ ܩܕ ܥܒܕܝܬܘܢ ܚܕ ܡܢܕܝ، ܡܨܚ ܐܡܪܚ ܠܗ، ܪܡܝܬܘܢ ܠܗ، ܐܡܪܚ ܠܗ ܐܝܟ ܪܡܝܬܐ ܕܐܝܕܐ، ܝܢ ܐܝܟ توقيع، ܩܕ ܡܬܝܬܘܢ ܠܗ ܓܘ ܐܘܡܬܐ ܐܬܘܪܝܬܐ ܡܢ ܡܚܙܝܬܐ، ܡܢ ܣܢܕܬܐ ܕܐܡܢܐ ܦܪܝܫܐܝܬ، ܠܐ ܐܝܟ ܕܝܬܘܢ ܒܥܒܕܐ ܬܦܩܬܐ ܡܢܝ، ܐܝܢܐ ܡܢ ܟܠ ܦܘܠܚܢ̈ܐ ܕܒܥܒܕܐ ܝܬܘܢ، ܒܬܦܩܝܬ̈ܐ ܡܢ ܐܡܢ̈ܐ، ܒܦܪܣܬܐ ܕܡܪܕܘܬܢ ܐܝܟ ܐܬܘܪ̈ܝܐ، ܒܦܪܣܬܐ ܕܝܪܬܘܬܢ ܘܡܢܕܝܢ̈ܐ ܕܥܒܕܚ ܠܗܘܢ ܐܝܟ ܥܡܐ ܐܬܘܪܝܐ. ܗܘܝܬܘܢ ܪܒܐ ܒܣܝܡ̈ܐ ܘܐܝܬܠܝ ܐܝܩܪܐ ܪܒܐ ܓܘܪܐ ܒܝܘܟܘܢ. ܐܘܦ ܐܢܬ ܗܘܝܬ ܒܣܝܡܐ. ܫܠܡܢ ܥܠ ܟܠܗ ܐܬܘܪ̈ܝܐ ܘܐܫܘܪ̈ܝܐ ܕܒܥܡܪܐ ܝܢܐ ܓܘ ܐܬܪܐ ܕܐܒܗ̈ܬܢ ܒܝܬ ܢܗܪܝܢ. ܐܝܩܪܐ ܓܘܪܐ ܝܠܗ ܩܬܢ ܩܕ ܐܕܝܘܡ ܗܡܙܘܡܐ ܝܘܚ ܥܡ ܚܕ ܒܪܘܢܐ ܕܡܓܕ ܝܠܝܦܐ ܘܦܪܡܝܢܐ ܘܡܪܕܢܐ ܕܐܘܡܬܢ. ܡܝܩܪܐ ܚܠܦܐܝܠ، ܟܐ ܗܘܝܐ ܬܢܝܬ ܚܠܦܐܝܠ ܡܢܝ ܝܠܗ؟ ܐܢܐ ܝܘܢ ܚܠܦܐܝܠ ܒܢܝܡܝܢ، ܒܪܝܢ ܓܘ ܢܝܢܘܐ، ܚܝܢ ܓܘ ܡܬܐ ܕܣܪܣܢܓ، ܝܠܗ ܚܕܐ ܡܬܐ ܩܘܪܒܐ ܡܢ ܡܕܝܢܬܐ ܕܢܘܗܕܪܐ. ܩܪܝܢ ܓܘ ܡܕܪܫܬܐ ܕܐܘܪܗܝ، ܐܘܪ ܒܩܪܝܐ ܝܘܢ ܗܕܝܐ ܠܐܟܐ، ܐܘܪܗܝ ܣܘܪܝܝܬܐ ܕܣܪܣܢܓ، ܒܠܫܢܐ ܕܓܢܢ ܘܩܪܚ ܗܘܐ ܬܠܬܐ ܠܫܢ̈ܐ ܐܚܪ̈ܢܐ ܡܢ ܠܫܢܐ ܕܝܢ، ܗܘ ܕܝܗܘܐ ܠܫܢܐ ܥܪܒܝܐ، ܠܫܢܐ ܩܘܪܕܝܐ ܘܠܫܢܐ ܐܢܓܠܝܫܝܐ. ܩܪܝܢ ܬܡܐ ܫܢܬܐ ܐܚܪܝܬܐ ܬܡܘܡܘܢ ܠܐܟܐ ܓܘ ܡܕܪܫܬܐ ܕܐܘܪ، ܓܘ ܥܢܟܒܐ ܐܝ ܕܝܠܗ ܓܘ ܐܪܒܝܠ. ܫܘܪܝܢ ܒܟܬܒܬܐ ܕܫܥܪ̈ܐ ܫܢܬܐ ܕ2006، ܗܠܒܬ ܝܗܘܐ ܚܕܐ ܫܪܝܬܐ ܪܒܐ ܦܫܝܛܬܐ ܒܟܬܒܬܐ ܒܚܕܟܡܐ ܡܠܘܐ̈ܐ ܪܒܐ ܦܫܝܛ̈ܐ، ܗܠ ܕܗܘܐ ܠܗ ܩܐܠܝ ܚܕܐ ܣܢܕܬܐ، ܡܢܕܝ ܩܕܡܝܐ ܡܢ ܒܝܬܘܬܐ، ܡܢ ܚܒܪ̈ܘܬܐ، ܐܢܝ ܕܗܠ ܕܩܡ ܣܢܕܝ ܠܝ ܘܕܡܛܝ ܠܝ ܥܠ ܐܬܝܪܝܬܐ ܒܚܕ ܦܨܠܐ ܦܫܝܛܐ، ܐܚܪܢܐ ܫܘܪܝܐ ܐܝܬ ܗܘܐ ܚܕܟܡܐ ܬܦܩܝܬ̈ܐ ܡܢܝ ܐܝܟ ܚܕ ܝܠܐ ܙܥܘܪܐ، ܬܙܐ ܫܘܪܝܐ ܒܟܬܒܬܐ ܕܫܥܪ̈ܐ، ܘܗܠ ܕܝܘܡܐ ܩܐ ܝܘܡܐ ܗܘܐ ܠܗ ܒܘܫ ܪܢܝܐ ܐܝܟ ܬܚܡܢܬܐ ܓܡܝܪܐ، ܒܘܫ ܪܘܚ ܠܗܘܢ ܬܚܡܢܝܬ̈ܝ ܠܨܘܒ ܫܪܟܐ ܕܡܢܕܝܢ̈ܐ ܡܨܚ ܐܡܪܚ ܠܗܘܢ ܡܢ ܐܘܡܬܢܝ̈ܐ، ܡܢ ܐܡܢܝ̈ܐ. ܐܚܪܢܐ ܐܝܟ ܡܘܗܒܬܐ ܝܕܥ ܠܝ ܩܕ ܐܝܬ ܠܝ ܡܘܗܒܬܐ ܡܢ ܐܠܗܐ، ܠܐ ܝܠܗ ܡܢ ܓܢܝ، ܝܠܗ ܡܢ ܐܠܗܐ. ܐܝܢܐ ܟܠܝܬܐ ܝܠܗ ܕܐܟܝ ܐܢܐ ܚܡܢܗ ܒܚܕ ܐܣܟܝܡܐ، ܒܚܕ ܦܨܠܐ ܪܒܐ ܨܦܝܝ ܩܕ ܢܛܪܢܗ، ܩܕ ܠܐ ܬܠܩܢܗ ܐܝܐ ܡܘܗܒܬܐ. ܓܪܓ ܗܘܢ ܗܘܐ ܓܡܝܪܐ ܠܫܢܐܝܬ، ܠܦܘܬ ܠܫܢܐ ܦܪܝܫܐܝܬ، ܣܒܒ ܐܢ ܟܡܐ ܕܗܘܝ ܠܝ ܡܘܗܒܬܐ، ܐܢ ܠܐ ܗܘܝ ܠܝ ܚܕ ܠܫܢܐ، ܗܘܢ ܡܨܝܢܐ، ܝܢ ܡܨܝܢܐ ܓܘ ܚܕ ܠܫܢܐ، ܠܐ ܡܨܢ ܗܝ ܡܘܗܒܬܐ ܕܐܝܬ ܠܝ ܦܪܣܢܗ. ܦܪܝܫܐ ܐܝܬ ܡܘܗܒܬܐ ܕܫܥܪ̈ܐ، ܣܒܒ ܫܥܪܐ ܒܥܝܐ ܠܗ ܠܫܢܐ، ܒܥܝܐ ܠܗ ܚܫܚܝܬܐ، ܒܥܝܐ ܠܗ ܪܒܐ ܡܢܕܝܢ̈ܐ ܠܫܢܐܝܬ. ܗܝܓܗ ܐܚܪܢܐ ܩܪܝܬܝ ܕܠܫܢܐ ܝܗܘܐ ܓܘ ܥܕܬܐ، ܘܐܘܦ ܓܘ ܡܕܪܫܬܐ ܘܗܠ ܗܕܝܐ ܒܩܪܝܐ ܝܘܢ ܒܠܫܢܐ، ܘܐܚܟܝ ܐܝܐ ܝܗܘܐ ܚܝܘܬܝ ܒܟܪܝܘܬܐ. ܪܒܐ ܨܦܝܝ، ܡܝܩܪܐ ܚܠܒܝܠ، ܪܒܐ ܟܪܝܐܝܬ ܗܘܩܝ ܠܘܟ ܒܘܬ ܓܢܘܟ. ܐܕܝܐ ܕܥܪܚ ܥܠ ܣܘܪܝܬܘܟ، ܥܠ ܒܝܬܘܝܬܘܟܘܢ، ܒܒܘܟ، ܝܡܘܟ، ܚܕܟܡܐ ܡܕܥܝ ܡܢܝ ܝܢܐ، ܐܨܠܘܟܘܢ ܡܐܝܟܐ ܝܢܐ، ܚܕܟܡܐ ܗܩܝ ܒܘܬ ܐܒܗ̈ܐ ܕܝܘܟ. ܐܢܐ ܝܘܢ ܒܪܘܢܐ ܕܒܢܝܡܝܢ ܐܕܡ ܘܒܪܘܢܐ ܕܡܪܓܪܝܬ ܗܘܪܡܙ. ܒܢܝܡܝܢ ܐܕܡ ܝܠܗ ܒܒܐ ܕܝܝ، ܐܚܪܢܐ ܒܒܐ ܘܝܡܐ ܝܢܐ ܡܢ ܚܕ ܫܪܫܐ، ܐܝܟ ܫܒܛܐ. ܗܘܝܐ ܝܢܐ ܓܘ، ܐܝܟ ܣܒܘܢܐ ܕܝܝ ܗܘܝܐ ܝܠܗ ܓܘ ܡܬܐ ܕܓܪܡܘܢ، ܓܘ ܛܝܪܐ ܚܬܝܬܐ ܡܢ ܗܟܪ̈ܐ. ܒܒܝ ܐܚܪܢܐ ܒܪܝܐ ܕܫܢܬܐ ܕ41 ܝܠܗ، ܘܝܡܝ ܝܠܗ ܚܕܟܐ ܪܒܐ ܙܥܘܪܬܐ ܩܡ ܥܝܢܐ، ܝܥܢܝ ܠܥܝܢܐ ܕܒܒܝ ܝܠܗ ܒܪܝܬܐ ܕ60. ܝܥܢܝ 19 ܫܢ̈ܐ ܒܘܫ ܓܘܪܐ ܝܠܗ. ܒܒܝ ܐܚܪܢܐ ܗܘܝܐ ܝܠܗ ܡܠܦܢܐ ܕܠܫܢܐ ܥܪܒܝܐ، ܩܘܪܒܐ ܗܠ 34 ܫܢ̈ܐ ܓܘ ܡܕܪܫܝܬܐ ܕܩܘܪܕܝܐ، ܐܝܡܢ ܩܪܝ ܗܘܐ ܠܫܢܐ ܥܪܒܝܐ. ܘܝܡܝ ܐܚܪܢܐ ܝܗܘܐ ܐܚܟܝ ܚܕ ܬܓܒܪܢܬܐ ܕܒܝܬܐ. ܘܐܢܐ ܝܘܢ ܗܘ ܒܪܘܢܐ ܕܡܨܚ ܐܡܪܚ ܠܗ ܗܘ ܕܐܫܬܐ، ܐܝܬ ܠܝ ܚܕ ܚܬܐ ܐܚܪܬܐ ܕܫܒܥܐ ܥܒܪܐ، ܝܥܢܝ ܝܘܚ ܐܪܒܥܐ ܒܢܘܢ̈ܐ ܐܝܟ ܐܘܪ̈ܙܐ ܘܬܠܬܐ ܚܬܘ̈ܬܐ. ܟܘܝܐ ܫܡܢ̈ܐ ܝܕܥܚ ܠܗ ܡܝܩܪܐ ܚܠܦܝܠ؟ ܐܟܐ ܫܡܢ̈ܐ، ܒܠܟܐ ܕܗܘܝ ܚܕܟܡܐ ܫܡܢ̈ܐ ܚܕܬ̈ܐ ܥܠܘܟܘܢ. ܚܬܝ ܗܝ ܓܘܪܬܐ، ܒܪܝܬܐ ܕ75، ܝܠܗ ܫܡܗ ܒܣܝܡܐ، ܒܣܝܡܐ ܒܢܝܡܝܢ. ܚܬܝ ܗܝ ܕܬܪܝ، ܒܪܝܬܐ ܕ79، ܫܡܗ ܝܠܗ ܐܒܬܣܡ. ܐܚܘܢܝ ܕܬܠܬܐ، ܒܣܡ، ܚܝܢܐ ܝܠܗ ܐܘܣܬܪܠܝܐ، ܝܠܗ ܒܪܝܐ ܕ80. ܐܚܘܢܝ ܕܐܪܒܥܐ ܫܡܗ ܝܠܗ ܘܣܡ، ܒܪܝܐ ܕܫܢܬܐ ܕ82 ܝܠܗ، ܟܐ ܚܝܐ ܓܘ ܣܘܝܕܢ. ܐܚܘܢܝ ܫܡܥܘܢ، ܒܪܝܐ ܕܫܢܬܐ ܕ86 ܝܠܗ، ܟܐ ܚܝܐ ܓܘ ܓܪܡܢ. ܒܬܪ ܫܡܥܘܢ ܐܬܐ ܠܝ ܐܢܐ ܐܝܟ 93 ܒܪܐ ܠܝ. ܫܡܝ ܝܠܗ ܘܝܠܝܡ. ܐܝܢܐ ܡܘܬܒܢ ܚܕ ܫܡܐ ܣܦܪܝܐ، ܫܡܐ ܕܗܘܐ ܒܠܫܢܝ، ܠܐ ܗܘܢ ܬܚܘܬ ܚܕ ܫܡܐ ܢܘܟܪܝܐ ܩܐ ܓܢܝ، ܝܥܢܝ ܠܐ ܝܘܢ ܡܘܚܒܐ ܐܝܟ ܫܡܐ ܘܝܠܝܡ. ܝܥܢܝ ܗܕܝܐ ܐܚܟܝ ܐܝܟ ܒܝܬܘܬܐ، ܐܝܟ ܐܢܫ̈ܐ ܕܡܬܐ، ܐܝܟ ܚܒܪ̈ܘܬܝ ܪܒܐ ܩܘܪܒܐ، ܝܕܥܝ ܠܝ ܐܝܟ ܘܝܠܝܡ. ܐܝܢܐ ܐܝܟ ܐܢܐ ܫܘܦܢ̈ܐ ܫܘܬܦܢ ܓܘܗ، ܐܝܟ ܥܕܥܐܕ̈ܐ، ܐܝܟ ܪܡܫ̈ܐ ܡܚܪ̈ܝܐ، ܐܝܟ TV، ܝܘܢ ܟܠܗ ܚܠܦܐܝܠ. ܘܚܠܦܐܝܠ ܠܝܬ ܚܕ ܫܡܐ ܗܘܝܐ، ܝܥܢܝ ܠܐ ܝܘܢ ܫܡܐ ܩܐ ܛܘܦܣܐ ܡܢ ܚܕ ܡܠܟܐ ܫܩܝܠܗ، ܝܢ ܡܢ ܚܕ ܫܘܦܐ، ܠܐ، ܝܠܗ ܚܕ ܫܡܐ ܐܢܐ ܛܘܪܣܘܢ. ܘܚܬܝ ܗܝ ܙܥܘܪܬܐ، ܒܪܝܬܐ ܕܫܢܬܐ ܕ2002 ܝܠܗ، ܫܡܗ ܝܠܗ ܡܪܝܡ. ܝܥܢܝ ܚܬܝ ܗܝ ܓܘܪܬܐ، ܒܘܫ ܓܘܪܬܐ ܝܠܗ ܡܢ ܚܬܝ ܗܝ ܙܥܘܪܬܐ ܒ27 ܫܢ̈ܐ. ܚܠܦܐܝܠ، ܐܢܬ ܐܡܝܪܘܟ ܐܢܐ ܐܗܐ ܫܡܐ ܠܐ ܝܘܢ ܫܩܝܠܗ ܡܢ ܡܠܟܐ، ܚܠܦܐܝܠ. ܓܢܝ ܛܘܪܣܘ ܝܘܢ. ܚܘܒ، ܟܘܝܐ ܦܫܩܬܐ ܐܗܐ ܫܡܐ ܚܠܦܐܝܠ، ܡܘܕܝ ܡܥܢܝܐ ܐܝܬ ܠܗ؟ ܐܚܪ ܗܠ ܐܕܝܘܡ ܝܘܡܐ، ܡܢ ܕܗܘ ܝܘܡܐ ܕܡܘܬܒܢ، ܐܢܐ ܩܘܪܒܐ ܕܐܪܒܥܐ ܚܡܫܐ ܫܢ̈ܐ ܐܘܐ ܫܡܐ ܕܚܠܦܐܝܠ ܗܘܝܐ ܝܠܗ ܫܡܝ. ܐܢܐ ܡܘܬܒܢ ܗܘܐ ܥܕܢܐ ܕܐܚܢܝ ܐܚܪܢܐ ܐܝܟ ܕܡܘܕܟܪܝ ܩܕ ܐܢܐ ܚܝܢ ܓܘ ܣܪܣܢܓ. ܐܚܪܢܐ ܐܝܟ ܡܢܝ ܝܢܐ ܚܝܐ ܓܘ ܣܪܣܢܓ، ܐܢ ܡܨܚ ܐܡܪܚ ܠܗܘܢ ܐܢܫ̈ܐ ܕܐܫܝܬܐ، ܐܢܫ̈ܐ ܕܐܫܝܬܐ، ܐܫܬܢܝ̈ܐ ܐܡܪܚ ܠܗܘܢ. ܓܘ ܠܫܢܐ ܕܐܫܬܢܝ̈ܐ، ܥܕܢܐ ܕܟܐ ܬܢܝ ܐܢܐ ܚܠܦܘܟ، ܠܐ ܝܠܗ ܡܥܢܝܐ ܩܕ ܐܢܐ ܒܫܩܠܐ ܝܘܢ ܫܘܦܘܟ، ܠܐ. ܝܠܗ ܒܡܥܢܝܐ ܕܐܢܐ ܒܕܒܚܢ ܓܢܝ ܩܐ ܕܝܘܟ. ܝܥܢܝ ܕܒܚ ܢܦܫܐ ܒܗܘܝܐ ܝܠܗ ܚܠܦ. ܝܥܢܝ ܥܕܢܐ ܕܬܢܢ ܐܢܐ ܚܠܦܘܟ، ܝܥܢܝ ܒܗܘܝܐ ܝܠܗ ܐܢܐ ܕܒܚ ܢܦܫܐ ܩܐ ܕܝܘܟ. ܐܢܐ ܫܩܝܠܘܢ ܐܝܐ ܬܚܡܢܬܐ ܦܫܝܛܬܐ ܩܕ ܥܕܢܐ ܕܐܢܐ ܗܘܢ ܚܠܦܐ ܩܐ ܐܠ، ܩܐ ܐܠܗܐ، ܗܘܢ ܕܒܚ ܢܦܫܐ ܩܐܠܗ. ܠܐ ܝܘܢ ܗܘܐ ܪܒܐ ܓܡܝܪܐ ܓܘ ܠܫܢܐ ܩܕ ܡܢ ܒܬܪ ܕܡܬܢ ܐܘܐ ܫܡܐ ܩܐܠܝ، ܚܠܦ، ܣܘܟܠܐ ܕܚܠܦ، ܡܥܢܝܐ ܕܚܠܦ، ܦܠܛ ܫܩܠ ܫܘܦܐ. ܒܘܬ ܗܕܟ ܪܒܐ ܗܘܐ ܠܗܘܢ ܩܛܪܐ، ܝܥܢܝ ܐܕܝܐ ܐܝܬ ܠܝ ܚܕܟܡܐ ܕܪܩܘܒܠܝ̈ܐ ܡܢ ܫܡܝ، ܩܕ ܟܐ ܚܫܒܝ ܐܢܐ ܡܘܬܒܢ ܫܡܐ ܚܠܦܐܝܠ ܐܝܟ ܫܩܠ ܫܘܦܐ ܕܐܠܗܐ. ܘܚܣ ܠܝ، ܐܢܐ ܠܐ ܫܩܠܢ ܫܘܦܐ ܕܗܝܟ ܚܕ، ܐܢܐ ܝܘܢ ܒܪܢܫܐ ܘܐܠܗܐ ܝܠܗ ܐܠܗܐ، ܝܥܢܝ ܐܢܐ ܐܝܟ ܗܝܡܢܘܬܝ ܐܝܟ ܡܫܝܚܝܐ. ܐܝܢܐ ܐܢܐ ܠܐ ܝܘܢ ܒܫܩܠܐ ܫܘܦܗ ܐܝܟ ܫܡܐ، ܐܢܐ ܝܘܢ ܕܒܝܚ ܢܦܫܐ ܩܐ ܐܠ. ܐܘܐ ܝܠܗ ܡܥܢܝܐ ܕܫܡܐ ܒܟܪܝܘܬܐ. ܐܝ ܗܪ ܕܚܙܝ ܝܠܗ، ܡܣܒܒ ܐܡܪܐ ܝܘܚ ܪܡ ܐܝܠ، ܒܢ ܐܝܠ، ܚܠܦ ܐܝܠ، ܝܥܢܝ ܚܠܦܐ ܕܐܠܗܐ. ܐܗܐ ܠܐ ܗܘܝܐ ܩܕ ܐܢܬ ܫܩܠܬ ܫܘܦܐ ܕܚܕ ܐܚܪܢܐ. ܗܕܝܐ ܐܢ ܐܡܪܚ ܩܐ ܛܘܦܣܐ، ܡܚܠܝܬܐ، ܐܢ ܐܡܪܚ ܩܐ ܛܘܦܣܐ، ܚܠܦ ܗܘܦܪܟܐ، ܝܥܢܝ ܗܘ ܕܐܢ ܗܘܦܪܟܐ ܠܐ ܗܘܐ ܬܡܐ، ܝܥܢܝ ܗܘ ܕܝܠܗ ܚܠܦ ܕܝܗ ܦܐܫ ܒܫܘܦܗ. ܐܢ ܝܠܗ ܚܠܦ ܢܛܪ ܐܪܙܐ، ܝܢ ܚܠܦ ܡܫܬܐܠܢܐ، ܝܥܢܝ ܐܘܐ ܝܠܗ ܒܫܩܠ ܫܘܦܐ. ܐܝܢܐ ܐܝܟ، ܝܥܢܝ ܗܘ ܣܘܟܠܐ ܕܫܩܝܠܗ ܝܠܗ ܥܡܐ ܒܛܒܩܐ ܦܫܝܛܐ، ܒܚܕ ܫܘܝܐ ܦܫܝܛܐ، ܠܐ ܠܫܢܝܐ، ܠܐ ܥܒܝܪܐ ܓܘ ܬܘܪܨ ܡܡܠܠܐ ܘܣܘܟܠܐ، ܝܠܗ ܕܒܝܚ ܢܦܫܐ. ܡܝܩܪܐ ܚܠܦܐܝܠ، ܒܡܠܝܘܬܐ ܗܘܡܙܡ ܠܘܟ ܒܘܬ ܐܒܗܘܟ، ܒܘܬ ܚܬܘ̈ܬܘܟ، ܐܚܘܢܘ̈ܬܘܟ، ܒܘܬ ܫܡܐ ܕܡܘܬܒܬ ܥܠ ܓܢܘܟ، ܩܕ ܓܘܪܘܣܐ ܝܘܬ ܓܘ ܚܕ ܒܝܬܘܬܐ ܕܗܘܝܬܐ ܝܠܗ ܐܣܘ ܘܫܪܫܘ ܪܒܝ ܘܡܩܪܝܢܐ ܘܡܠܦܢܐ ܕܠܫܢܐ، ܐܘܦ ܐܢܬ ܐܝܬܠܘܟ ܐܗܐ ܡܘܗܒܬܐ ܕܐܠܗܐ ܕܐܟܝ ܕܐܡܝܪܘܟ ܝܗܒܐ ܠܗ ܩܬܘܟ ܕܡܨܬ ܟܬܒܬ. ܚܕ ܒܘܩܪܐ ܙܥܘܪܐ ܥܒܕܚ ܠܐܟܐ. ܐܚܪܢܐ ܚܬܘ̈ܬܘܟ ܘܐܚܘܢܘ̈ܬܘܟ ܩܕ ܐܠܗܐ ܢܛܪ ܠܗܘܢ، ܐܝܬܢ ܫܒܥܐ، ܐܝܬܠܗܘܢ ܐܘܦ ܐܢܝ ܐܗܐ ܡܘܗܒܬܐ ܕܟܬܒܬܐ ܝܢ ܐܚܟܝ ܐܢܬ ܦܠܝܛܐ ܝܘܬ ܓܘܗ؟ ܐܝܟ ܒܝܬܘܬܐ، ܐܝܟ ܐܚܘܢܘ̈ܬܐ ܠܝܬܠܢ، ܝܘܢ ܐܚܟܝ ܐܢܐ، ܐܝܢܐ ܐܝܟ ܒܝܬܘܬܐ ܗܝ ܓܘܪܬܐ ܡܨܚ ܐܡܪܚ ܠܗ ܬܘܪܨܬܐ ܝܠܗ ܡܢ ܡܡܘܢܐ، ܡܨܚ ܐܡܪܚ ܠܗ ܡܢ ܥܡܬܐ، ܡܢ ܣܒܐ، ܡܢ ܣܒܬܐ. ܣܒܬܝ ܝܠܗ ܫܡܗ ܙܪܕܐ، ܝܥܢܝ ܐܝܟ ܝܡܐ ܕܒܒܝ ܝܠܗ ܒܪܝܬܐ ܕ1885 ܡܢܕܝ ܒܚܫܒܢ، ܝܗܘܐ ܒܙܒܢܐ ܕܡܪܝ ܒܢܝܡܝܢ ܫܡܥܘܢ ܘܡܪܝ ܐܝܫܥ، ܝܥܢܝ ܗܘܝܬܐ ܝܠܗ ܒܙܒܢܐ ܟܬܒܐ ܗܘܐ ܫܥܪ̈ܐ ܒܣ ܐܝܢܐ ܒܠܫܢܐ ܩܘܪܕܝܐ. ܝܥܢܝ ܟܬܒܐ ܗܘܐ ܠܗܘܢ ܒܣ، ܠܐ ܝܘܢ ܒܝܕܥܐ ܡܘܕܝ ܗܘܐ ܢܝܫܘܗ ܩܕ ܟܬܒܐ ܗܘܐ ܠܗ ܒܠܫܢܐ ܩܘܪܕܝܐ. ܐܝܢܐ ܗܘܝܐ ܗܘܐ ܗܘ ܙܒܢܐ ܩܕ ܟܬܒܐ ܗܘܐ، ܐܝܬ ܗܘܐ ܠܗܘܢ ܓܪܒܝܬ̈ܐ ܒܠܫܢܐ ܩܘܪܕܝܐ، ܣܡܐ ܙܘܕܐ ܥܕܢܐ ܝܥܢܝ، ܡܨܚ ܐܡܪܚ ܠܗ ܗܕܝܐ ܐܢ ܐܚܢܝ ܒܚܝܐ ܝܘܚ ܓܘ ܐܬܪܐ ܠܐܟܐ ܒܝܬ ܢܗܪܝܢ، ܦܪܝܫܐܝܬ ܒܗܘܝܐ ܝܠܗ ܠܫܢܐ ܥܪܒܝܐ، ܚܕܟܡܐ ܓܢܝܬ̈ܐ ܗܘܝܐ ܝܢܐ ܓܘ ܠܫܢܐ، ܚܕܟܡܐ ܚܒܪ̈ܢܐ ܥܪܒܝܐ ܥܒܪܐ ܝܢܐ ܓܘ ܠܫܢܐ، ܗܝܓܗ ܒܚܫܒܢ ܐܘܦ ܗܘ ܙܒܢܐ ܗܕܟܐ ܝܗܘܐ. ܐܝܟ ܡܡܘܢܐ ܕܝܝ، ܡܡܝ ܕܢܚܐ ܐܕܡ ܚܝܢܐ ܕܐܡܪܝܟܐ ܝܠܗ، ܐܝܬ ܗܘܐ ܠܗ ܟܬܒܝܬ̈ܐ ܕܫܥܪ̈ܐ، ܐܝܢܐ ܝܗܘܐ ܣܘܓܝܬ̈ܐ ܥܕܬܢܝ̈ܐ، ܠܐ ܝܗܘܐ ܐܝܟ ܫܥܪ̈ܐ ܐܘܡܬܢܝ̈ܐ، ܐܝܟ ܝܥܢܝ ܫܥܪ̈ܐ ܕܫܪܟܐ ܕܡܠܘܐ̈ܐ ܐܚܪ̈ܢܐ. ܡܢ ܢܢܘܢܬܘܟ ܐܝܬܠܘܟܘܢ ܦܝܫܐ ܐܢ ܫܥܪ̈ܐ ܕܩܕ ܗܝ ܥܕܢܐ ܟܬܝܒܬܐ ܝܠܗ؟ ܐܝܟ ܕܒܒܝ ܬܚܪ ܗܠ ܦܪܩܬܐ ܕܐܫܬܝ̈ܐ، ܝܥܢܝ ܫܢ̈ܐ ܕܐܫܬܝ̈ܐ، ܡܢ ܕܗܘ ܟܬܒܐ ܕܝܗܘܐ ܟܬܝܒܬܐ، ܝܗܘܐ ܦܝܫܐ ܘܪܩܐ ܐܚܪܝܐ ܩܕ ܡܒܝܘܢܐ ܝܗܘܐ. ܣܒܒ ܟܠܗ ܫܩܝܠܐ ܝܗܘܐ ܡܝܐ، ܟܠܗ ܦܝܫܐ ܝܗܘܐ ܥܦܪܐ، ܝܥܢܝ ܗܘ ܡܨܚ ܐܡܪܚ ܠܗ ܗܝ ܒܕܝܘܬܐ ܕܝܗܘܐ ܠܘܪܩܐ ܫܦܬܐ ܝܗܘܐ ܡܢ ܡܝܐ، ܡܢ رطوبة ܬܢܚ ܠܗ ܠܐܟܐ. ܐܚܪܢܐ، ܝܥܢܝ ܫܦܬܐ ܝܗܘܐ ܡܢ ܘܪܩܐ. ܗܝܓܗ ܠܐ ܝܠܗ ܦܝܫܬܐ ܠܕܝ ܝܘܡܐ. ܐܝܢܐ ܐܢ ܒܒܝ، ܐܢܐ ܕܝ ܦܠܚܢ ܚܕ ܦܘܠܚܢܐ ܡܢ ܒܒܝ ܩܕ ܐܝܬܠܗ ܚܕܟܡܐ ܡܢ ܫܥܪ̈ܐ ܕܣܒܬܝ ܥܠ ܒܠܗ، ܝܥܢܝ ܐܝܟ ܝܠܝܦܗ ܝܠܗ ܡܢ ܠܒܗ. ܚܘܒ، ܐܕܝܐ ܩܕ ܗܘܡܙܡ ܠܢ ܒܘܬ ܫܥܪ̈ܐ ܘܒܘܬ ܡܘܫܚܬ̈ܐ، ܐܢܬ ܟܬܒܐ ܝܘܬ، ܚܕ ܝܠܐ ܓܝܠܝ ܝܘܬ، ܓܘܢܩܐ ܝܘܬ، ܐܝܬܠܘܟ ܒܫܢ̈ܐ ܐܘܪܚܐ ܕܐܙܠ ܠܩܕܡܐ، ܚܕ ܝܘܡܐ ܒܬ ܗܘܝܬ ܚܕ ܡܚܘܪܐ، ܚܕ ܝܠܘܦܐ ܘܚܕ ܡܠܦܢܐ ܪܫܝܐ ܓܘ ܐܘܡܬܐ ܐܬܘܪܝܬܐ، ܩܕ ܐܗܐ ܐܘܡܬܐ ܕܝܢ ܓܘ ܕܥܬܝܕ ܣܢܝܩܬܐ ܝܠܗ ܥܠ ܕܝܘܟܘܢ، ܐܚܬܘܢ ܝܬܘܢ ܒܬ ܗܘܝܬܘܢ ܣܬܘܢܐ ܩܬܗ، ܒܬ ܚܡܝܬܘܢ ܠܗ، ܕܗܠ ܐܕܝܐ ܒܒܐ ܣܒܐ ܕܝܢ ܚܘܡܝܐ ܝܢܐ، ܐܚܬܘܢ ܙܐ ܒܬ ܚܡܝܬܘܢ ܠܗ ܩܐ ܕܥܬܝܕ، ܩܐ ܝܠܕ̈ܐ ܕܝܘܟܘܢ، ܩܕ ܠܐ ܦܫܪܚ ܘܠܐ ܛܒܚ، ܚܡܚ ܠܗ ܐܝܬܘܬܢ ܘܫܡܢ. ܡܘܕܝ ܡܫܘܚܬܐ ܐܝܬܠܘܟ ܐܕܝܘܡ ܩܐ ܓܗܐ ܩܕܡܝܬܐ ܫܡܥܚ ܠܗ ܡܢܘܟ ܓܘ ܗܓܝܢܐ ܐܬܘܪܝܐ؟ ܒܫܘܪܝܐ ܠܐ ܐܡܝܪܢ، ܐܝܢܐ ܐܕܝܐ ܡܢܕܪܫ ܐܡܪܐ ܝܘܚ، ܩܒܘܠܐ ܝܘܚ ܪܒܐ ܪܒܐ ܒܫܝܢܐ ܛܒܬܐ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ. ܒܣܝܡܐ. ܡܢܕܝ ܩܕܡܝܐ، ܐܚܟܝ ܒܘܬ ܕܗܡܙܡܬܘܟ ܡܕܟܘܪܐ ܝܘܬ ܩܕ ܐܢܐ ܒܬ ܡܠܦܢ، ܐܡܪܘܟ ܒܬ ܝܠܦܢ ܒܬ ܡܠܦܢ. ܐܢܐ ܚܕ ܡܢܕܝ ܒܥܝܢ ܬܢܢ ܠܗ ܩܕ ܝܠܝܦܘܢ ܡܢ ܒܒܝ ܘܝܘܢ ܫܩܝܠܐ ܚܕ ܕܘܓܡܐ ܩܐ ܓܢܝ، ܝܥܢܝ ܡܘܬܒܢ ܚܕ ܗܝܡܢܘܬܐ ܩܐ ܓܢܝ ܩܕ ܒܒܝ ܐܡܝܪܐ ܝܠܗ ܩܕ ܠܐ ܓܘ ܡܚܪܐ، ܝܥܢܝ ܠܐ ܓܘ ܫܥܪܐ، ܠܐ ܓܘ ܡܫܝܚܝܘܬܐ، ܘܠܐ ܓܘ ܐܘܡܬܢܝܘܬܐ ܐܝܬ ܚܕ ܡܠܦܢܐ. ܟܠܗ ܝܢܐ ܝܠܘܦ̈ܐ. ܐܢܐ ܝܘܢ ܝܠܘܦܐ ܒܪܝܐ ܘܒܬ ܡܝܬܢ ܝܠܘܦܐ. ܐܚܟܝ ܐܝܐ ܒܥܝܢ ܡܕܢ. ܒܘܬ ܫܥܪ̈ܐ ܚܕܬ̈ܐ ܒܬ ܩܪܢܘܟܘܢ ܚܕ ܫܥܪܐ ܕܚܕܒܫܒܐ ܒܢܬ̈ܐ، ܐܘܢ ܕܝܠܗ ܚܕܒܫܒܐ ܕܩܕܡ ܨܘܡܐ ܓܘܪܐ، ܝܠܗ ܚܕ ܥܐܕܐ ܥܒܕܚ ܠܗ ܐܝܟ ܥܡܐ ܐܬܘܪܝܐ ܦܪܝܫܐܝܬ ܐܝܟ ܥܕܬܐ ܕܡܕܢܚܐ. ܩܡܘ ܟܬܒ ܠܝ ܒܣ ܕܐܘܐ ܡܠܘܐܐ؟ ܣܒܒ ܩܐ ܚܡܝܬܐ ܒܚܙܝܐ ܝܘܢ ܩܕ ܫܢܬܐ ܩܐ ܫܢܬܐ ܒܘܫ ܒܨܪܐ ܝܠܗ ܙܘܝܚܐ ܒܘܬ ܕܐܘܐ ܥܐܕܐ، ܒܘܬ ܕܐܘܐ ܕܟܪܐ. ܗܝܓܗ ܡܘܠܚܡܢ ܚܕ ܡܢܕܝ ܒܣ ܐܝܢܐ ܡܘܪܢ ܪܒܐ ܡܠܘܐܐ ܓܘ، ܝܥܢܝ ܠܐ ܝܠܗ ܐܚܟܝ ܚܒܝܫܐ ܚܕܒܫܒܐ ܒܢܬ̈ܐ ܝܥܢܝ. ܐܕܝܐ ܡܫܡܥܢ ܩܐܠܘܟܘܢ ܒܘܫ. ܚܕܒܫܒܐ ܒܢܬ̈ܐ. ܠܐ ܝܘܢ ܟܪܝܒܐ، ܐܚܟܝ ܐܚܬܘܢ ܝܚܠܝܬܘܢ ܠܗ ܡܢ ܟܠ ܚܕ ܓܒܐ. ܒܕܐܘܐ ܝܘܡܐ ܡܘܢܝܚ ܠܗ ܐܠܗܐ ܡܢ ܒܪܝܬܐ ܕܕܘܢܝܐ، ܘܒܕܐܘܐ ܝܘܡܐ ܩܡ ܠܗ ܡܪܢ، ܝܘܢ ܚܕܝܐ ܘܠܐ ܝܘܢ ܟܪܝܒܐ، ܐܚܟܝ ܢܩܒ̈ܐ ܟܐ ܐܬܝܐ ܠܗܘܢ ܡܢ ܟܠ ܚܕ ܓܒܐ، ܐܘܦ ܐܠܗܐ ܩܡ ܕܒܚ ܠܗ ܩܐ ܕܐܢ ܒܢܬ̈ܐ ܐܗܐ ܚܕܒܫܒܐ. ܓܘ ܕܐܗܐ ܝܘܡܐ ܒܕܝܪܐ ܝܘܢ ܠ100 ܫܢ̈ܐ، ܒܚܙܝܐ ܝܘܢ ܐܦܪܝܡ ܒܓܢܬܐ ܨܝܠܐ ܘܟܦܢܐ، ܘܐܬܐ ܠܗ ܙܪܕܐ ܡܪܚܩܐ ܘܟܠܝܠܐ ܬܪܝ ܒܪ̈ܟܟܐ ܪܚܩܐ ܡܢܗ. ܚܝ ܐܦܪܝܡ، ܫܩܘܠ ܐܗܐ ܚܡܨܐ ܘܬܪܝ ܛܦܛܦ̈ܐ ܕܝܢܐ ܡܢܗ. ܚܝܠܐ ܓܢܒ ܠܝ ܓܢܝ ܡܬܐ ܘܪܩܐ ܪܩܐ ܩܡ ܡܝܢܗ، ܡܢ ܡܪܓܠܬܐ ܕܝܡܝ ܪܚܐ ܒܛܫ ܗܘܐ ܐܢܐ ܩܡ ܓܢܒܢܗ. ܗܕܟܐ ܐܢܐ ܒܩܒܠܢ ܠܡܘܬܐ، ܐܚܟܝ ܕܚܙܢ ܗܘ ܫܛܪܢܝ ܕܟܐ ܒܥܝܢܗ. ܘܐܝܐ ܟܠܗ ܠܐ ܝܘܢ ܟܪܝܒܐ، ܣܒܒ ܢܩܒ̈ܐ ܟܐ ܐܟܠܝ ܠܗ ܡܢ ܟܠ ܚܕ ܓܒܐ. ܠܐ ܝܘܢ ܟܪܝܒܐ، ܣܒܒ ܢܩܒ̈ܐ ܟܐ ܐܟܠܝ ܠܗ ܡܢ ܟܠ ܚܕ ܓܒܐ. ܪܝܙܐ ܕܒܢܬ̈ܐ ܒܡܪܓܐ ܕܡܬܐ ܒܪܩܕܐ ܝܢܐ ܐܘܦ ܟܠܟܘܠܐ. ܐܗܐ ܚܕܒܫܒܐ ܝܠܗ ܕܝܢ، ܠܝܬ ܦܘܠܚܢܐ، ܠܝܬܢ ܫܘܠܐ. ܒܙܡܪܐ ܝܢܐ ܘܩܠܝܗܝ ܡܚܝܐ ܥܠ ܛܘܪ̈ܢܐ ܘܓܘ ܪܥܘܠܐ. ܘܐܚܟܝ ܪܥܝܐ ܕܡܬܐ ܟܪܝܒܐ، ܣܒܒ ܕܘܢܐ ܫܩܝܠܗ ܡܢܗ ܗܝ ܫܒܝܒܐ. ܘܒܙܡܪܐ ܝܢܐ ܘܐܘܦ ܕܢܕܘܢܐ ܡܢ ܟܠ ܚܕ ܓܒܐ، ܝܠܗ ܝܘܡܢ، ܝܠܗ ܥܐܕܢ، ܐܗܐ ܚܕܒܫܒܐ، ܘܐܝܐ ܟܠܗ ܠܐ ܝܘܢ ܟܪܝܒܐ. ܠܐ ܝܘܢ ܟܪܝܒܐ ܐܢ ܒܢܬ̈ܐ ܕܡܬܐ ܪܩܕܝ ܠܐܩܠܝܗܝ ܠܕܓܐ ܕܫܪܫܝ، ܘܐܣܪܝ ܓܢܝܗܝ ܒܕܐܗܐ ܚܕܒܫܒܐ، ܗܝ ܩܕ ܡܢܗ ܗܝܟ ܠܐ ܦܪܫܝ، ܘܩܕ ܠܐ ܕܥܪܝ ܠܫܘܠܐ ܕܒܝܬܐ، ܬܡܙ ܘܚܠܠ ܘܟܢܘܫ ܘܡܫܝ، ܒܬܪ ܚܕ ܫܒܬܐ ܒܬ ܐܬܐ ܨܘܡܐ ܓܘܪܐ ܕܚܡܫܝ، ܓܘ ܚܕܒܫܒܐ ܒܫܪܐ ܨܘܡܐ، ܘܓܘ ܚܕܒܫܒܐ ܦܠܓܐ ܕܨܘܡܐ، ܘܚܕܒܫܒܐ ܘܚܕܒܫܒܐ ܘܗܠ ܐܘܫܥܢܐ، ܘܗܠ ܚܕܒܫܒܐ ܕܠܐ ܡܬܢܐ، ܘܒܬ ܫܪܚܝ ܠܡܫܝܚܐ ܡܢ ܟܠ ܚܕ ܓܒܐ، ܒܬ ܕܒܩܝ ܠܗ، ܒܬ ܡܚܝ ܠܗ، ܒܬ ܡܣܠܝ ܠܗ، ܒܬ ܨܠܒܝ ܠܗ، ܐܝܢܐ ܒܩܝܡ ܓܘ ܚܕܒܫܒܐ، ܘܐܝܐ ܟܠܗ ܠܐ ܝܘܢ ܟܪܝܒܐ، ܘܗܘܐ ܒܪܝܟܐ ܐܗܐ ܚܕܒܫܒܐ ܘܒܣܝܡܐ. ܐܢܬ ܗܘܝܬ ܒܣܝܡܐ ܩܐ ܕܐܢܝ ܗܡܙܡܢ̈ܐ. ܟܘܝܐ ܒܩܪܚ ܡܢܘܟ، ܐܢܝ ܗܡܙܡܢ̈ܐ ܕܐܟܝ ܒܐܬܝܐ ܝܢܐ ܓܘ ܚܘܫܒܐ ܕܝܘܟ، ܓܘ ܩܪܩܦܬܐ ܕܝܘܟ، ܓܘ ܡܘܚܐ ܕܝܘܟ، ܕܐܟܝ؟ ܐܚܪܢܐ، ܐܢܐ ܐܝܟ ܡܘܕܟܪܝ ܩܕ ܐܢ ܡܘܗܒܬܐ ܗܘܝܐ، ܝܥܢܝ ܐܝܟ ܬܚܡܢܬܐ ܗܘܝܐ، ܠܐ ܝܘܢ ܒܚܫܒܐ ܡܨܢ ܦܪܫܢ، ܝܥܢܝ ܦܪܣܢ ܦܚܠܬܐ، ܐܢ ܠܐ ܗܘܢ ܡܨܝܢܐ ܠܫܢܐܝܬ. ܗܝܓܗ ܐܝܟ ܚܫܚܝܬܐ ܓܪܓ ܓܡܥܢ ܡܢ ܬܡܐ، ܡܢ ܬܡܐ، ܐܝܬ ܪܒܐ ܓܗ̈ܐ ܗܡܙܡܝܬ̈ܐ ܕܐܢܫ̈ܐ ܥܒܕܢ ܠܗܘܢ ܫܥܪ̈ܐ، ܦܪܝܫܐܝܬ ܫܥܪ̈ܐ ܝܢܐ ܗܕܟܐ، ܝܥܢܝ ܐܢܐ ܫܥܪܐ ܐܚܟܝ ܡܠܚܡܬܐ ܐܝܟ ܟܝܠܐ، ܐܝܟ ܩܦܝܬܐ ܡܠܚܡܢ ܠܗ، ܐܝܢܐ ܒܠܟܐ ܗܘܝܐ ܚܕ ܗܡܙܡܬܐ ܕܐܢܬ ܗܘܡܙܡܘܬ. ܝܥܢܝ ܫܥܪܐ ܝܠܗ ܐܘܐ. ܪܒܐ ܓܗ̈ܐ ܡܫܡܥܢ ܥܠ ܐܢܫ̈ܐ ܓܘܪ̈ܐ ܦܪܝܫܐܝܬ، ܒܘܫ ܐܝܬ ܠܗܘܢ ܚܒܪ̈ܢܐ ܠܐ ܡܘܦܠܚ̈ܐ ܓܘ ܙܒܢܢ ܚܕܬܐ، ܚܒܪ̈ܢܐ ܐܝܟ ܕܢܕܘܢܐ، ܐܝܟ، ܝܥܢܝ ܪܒܐ ܚܒܪ̈ܢܐ ܐܝܐ. ܘܫܡܢ̈ܐ ܙܐ، ܫܡܢ̈ܐ ܕܡܘܕܟܪܝ ܐܝܟ ܙܪܕܐ، ܐܝܟ ܪܚܐ، ܐܢܝ ܫܡܢ̈ܐ ܝܢܐ ܕܢܩܒ̈ܐ. ܝܥܢܝ ܪܚܐ ܝܠܗ ܫܡܐ ܕܢܩܒܐ ܐܬܘܪܝܬܐ، ܐܝܢܐ ܐܕܝܘܡ ܝܘܡܐ ܒܨܪܐ ܝܠܗ. ܗܝܓܗ ܐܢܐ ܓܪܘܒܢ ܡܦܠܚܢ ܠܗ ܩܐ ܢܛܪܬܐ، ܩܐ ܚܡܝܬܐ. ܐܚܟܝ ܐܘܐ ܝܠܗ ܢܝܫܐ. ܒܣܡܐ ܓܢܘܟ، ܗܡܘܢܐ ܝܘܢ ܓܘ ܕܥܬܝܕ ܟܠ ܦܪܨܘܦܐ ܕܗܘܡܙܡ ܠܗ ܒܬ ܥܒܕܬ ܫܥܪ̈ܐ، ܘܒܬ ܡܪܥܫܬ ܩܐ ܝܠ̈ܐ ܘܒܢܬ̈ܐ، ܩܐ ܣܒ̈ܐ ܣܒܝܬ̈ܐ، ܩܐ ܟܠ ܚܕ ܦܪܨܘܦܐ ܥܠ ܪܓܫܐ ܕܩܕ ܐܝܬܠܘܟ، ܣܒܒ ܪܓܫܐ ܕܝܘܟ ܪܒܐ ܚܪܘܦܐ ܝܢܐ، ܪܒܐ ܚܝܠܢܐ ܝܢܐ، ܩܘܡܐ ܕܪܒܐ ܦܪ̈ܨܘܦܐ ܕܝܢܐ ܒܫܢ̈ܐ ܐܕܝܐ، ܝܢܐ ܡܚܘܪ̈ܐ ܟܬܒ̈ܐ، ܐܢܝ ܪ̈ܓܫܐ ܕܐܢܬ ܐܝܬܠܘܟ ܡܦܠܘܚܐ ܝܘܬ ܓܘ ܕܐܢܝ، ܐܢܝ ܡܠܘܐ̈ܐ، ܐܢܝ ܗܡܙܡܢ̈ܐ، ܐܢܝ ܚܫܚܬ̈ܐ ܕܡܦܠܘܚܐ ܝܘܬ ܚܕ ܐܢܫܐ ܕܥܒܝܪܐ ܝܠܗ ܒܫܢ̈ܐ، ܐܦܢ ܝܘܠܦܢܗ ܪܒܐ ܪܒܐ ܒܘܫ ܥܠܠ ܝܠܗ، ܐܝܬܠܗ ܒܘܫ ܢܣܝܢܐ، ܐܝܢܐ ܠܐ ܡܨܐ ܡܦܠܚ ܠܗܘܢ. ܕܡܓܕ ܚܝܐ ܓܢܘܟ، ܒܛܠܒܐ ܝܘܚ ܩܬܘܟ ܡܢܬܝܬܐ ܘܫܘܫܛܐ ܓܘ ܕܐܗܐ ܦܘܠܚܢܘܟ، ܓܘ ܥܒܕܘܟ، ܓܘ ܡܕܪܫܬܐ، ܓܘ ܒܝܬ ܨܘܒܐ ܥܠܝܐ، ܓܘ ܟܠ ܚܕ ܫܒܝܠܐ ܕܚܝܘܬܐ. ܡܝܩܪܐ ܚܠܒܝܠ، ܐܚܢܢ ܪܒܐ ܗܘܡܙܡܐ ܝܘܚ ܡܘܕܝ ܥܠ ܚܕܟܡܐ ܓܗ̈ܐ ܚܕ ܒܝܕ ܐܗܐ ܐܘܪܚܐ ܕSkype، ܘܒܘܬ ܩܪܝܬܘܟ ܗܘܡܙܡܐ ܝܘܚ، ܘܐܕܝܐ ܓܘ ܕܐܗܐ ܗܡܙܡܬܐ ܡܢܕܪܫ ܒܘܬ ܩܪܝܬܘܟ، ܟܪܝܐܝܬ ܐܡܪܘܟ، ܢܝܫܘܟ ܡܘܕܝ ܝܠܗ؟ ܚܕܟܡܐ ܡܕܥܝ ܩܐ ܟܠ ܫܡܥܢܢ ܘܚܙܢܢ ܝܕܥܝ ܐܗܐ ܝܠܐ ܐܘܡܬܢܝܐ، ܫܒܘܩ ܡܢ ܟܬܒܬܐ ܕܫܥܪ̈ܐ، ܡܘܕܝ ܢܝܫܐ ܐܝܬܠܗ ܓܘ ܚܝܘܬܗ، ܡܘ ܒܥܝܬ ܩܪܬ؟ ܐܝܟ ܩܪܝܢܐ ܐܕܝܐ ܐܝܟ ܕܡܘܕܟܪܝ ܒܩܪܝܐ ܝܘܢ class 12 ܒܠܫܢܐ ܕܝܢ، ܝܠܗ ܫܢܬܐ ܐܚܪܝܬܐ ܩܕܡ ܒܝܬ ܨܘܒܐ. ܬܠܬ ܫܢ̈ܐ ܥܘܪܩܠܝ ܡܢ ܡܕܪܫܬܐ ܣܒܒ ܝܩܪܢ ܗܘܐ ܐܡܢ̈ܐ ܫܦܝܪ̈ܐ ܐܡܪܚ ܠܗܘܢ فنون جميلة، ܝܩܪܢ ܗܘܐ ܡܦܩܢܘܬܐ ܝܢ ܫܘܠܢܐ ܕܥܒܕܬܐ ܕܦܝܠܡ̈ܐ ܐܡܪܚ ܠܗ. ܬܠܬ ܫܢ̈ܐ ܩܪܝܢ ܬܡܐ، ܚܪܬܐ ܥܡ ܥܠܬܐ ܕܦܫܡܬܐ ܓܪܓ ܗܘܢ ܗܘܐ ܡܢ ܓܒܐ ܕܩܘܪܕܝܐ، ܒܘܬ ܗܕܟ ܠܐ ܩܡ ܩܒܠܝ ܠܝ ܐܚܪܢܐ ܩܕ ܡܟܡܠܢ ܗܘܐ ܐܢ ܬܪܝ ܫܢ̈ܐ ܦܝܫܢ̈ܐ ܓܘ ܕܗܝ ܡܕܪܫܬܐ. ܩܡ ܫܒܩܢ ܐܬܐ ܠܝ ܡܟܡܘܠܐ class 10 ܘ11 ܘܗܕܝܐ ܝܘܢ class 12 ܘܐܝ ܫܢܬܐ ܝܠܗ ܐܚܪܝܬܐ. ܗܕܝܐ ܠܝܬ ܦܝܫܐ ܩܐ ܬܪܝ ܝܪ̈ܚܐ ܐܚܪ̈ܢܐ ܒܬ ܗܘܚ ܦܪܝܩܐ. ܬܚܡܘܢܐ ܝܘܢ ܐܝܟ ܩܪܢ ܫܘܠܢܐ ܠܐܟܐ ܐܡܪܚ ܠܗ ܐܝܟ ܩܢܘܢܐ، ܐܝܟ ܫܘܠܢܐ ܕܣܢܝܓܪ̈ܐ ܐܡܪܚ ܠܗܘܢ محامية، ܫܘܠܢܐ ܕܐܢܝ ܦܠܚܢ ܝܢ ܐܡܪܚ ܠܗ ܝܘܠܦܢ̈ܐ ܐܡܪܚ ܠܗܘܢ علوم سياسية ܝܢ ܝܘܠܦܢ̈ܐ ܦܘܠܝܛܝܩܝ̈ܐ. ܐܚܪܢܐ ܐܢܐ ܡܢܕܝܢ̈ܐ ܡܚܘܒܐ ܝܘܢ ܩܕ ܩܪܢ. ܚܠܦܝܠ، ܐܢܬ ܗܘܡܙܡ ܠܘܟ ܒܘܬ ܦܝܠܡܐ ܩܪܝܐ ܝܘܬ ܬܠܬ ܫܢ̈ܐ ܩܕ ܦܝܠܡܐ ܥܒܕܬ ܗܘܐ ܒܘܬ ܚܕܟܡܐ ܩܨܬ̈ܐ ܫܠܝ ܠܘܟ ܡܢ ܕܗܘ ܫܘܠܐ. ܐܝܟ ܕܚܙܝܐ ܝܘܚ ܘܒܝܕܥܝܐ ܝܘܚ ܐܢܬ ܡܢܕܪܫ ܒܥܒܕܐ ܝܘܬ ܦܝܠܡܐ. ܗܩܝ ܒܘܬ ܕܐܗܐ ܦܝܠܡܐ، ܒܘܬ ܚܘܪܙܐ ܕܒܥܒܕܐ ܝܘܬ. ܡܘܕܝ ܫܘܠܢ̈ܐ ܒܥܒܕܐ ܝܘܬ؟ ܐܢܐ ܐܚܪܢܐ ܡܢ ܒܬܪ ܬܠܬ ܫܢ̈ܐ ܓܘ ܡܕܪܫܬܐ ܕܐܡܢ̈ܐ ܫܦܝܪ̈ܐ، ܝܩܪܢ ܗܘܐ ܒܝܡܐ، ܘܝܠܗ ܩܐܠܝ، ܝܥܢܝ ܝܠܦ ܠܝ ܕܐܟܝ ܐܢܫܐ ܡܨܐ ܥܒܕ ܦܝܠܡ. ܘܐܚܪܢܐ ܐܝܬ ܗܘܐ ܠܝ ܓܪܒܝܬ̈ܐ ܩܕܡ ܥܕܢܐ، ܝܥܢܝ ܐܢܐ ܒܙܥܘܪܐ ܒܫܢ̈ܐ ܪܒܐ ܥܒܝܕܢ ܗܘܐ ܚܕ ܦܝܠܡ ܩܘܪܒܐ ܕ13 دقيقة. ܐܚܪܢܐ ܐܝܟ ܫܥܪܐ، ܐܝܟ ܡܨܚ ܥܒܕܚ ܠܗ video clip، ܗܝܟ ܥܕܢܐ ܠܐ ܝܗܘܐ ܡܚܝܬܐ ܓܘ ܒܠܝ ܩܕ ܐܢܐ ܥܒܕܢ video clip ܐܝܟ ܫܥܪܐ، ܝܥܢܝ ܣܗܡܐ ܙܘ، ܝܥܢܝ ܐܢ ܬܚܡܢܬܝ ܡܛܝܬܐ ܗܘܐ ܠܕܗܘ ܫܘܝܐ ܒܘܫ ܓܘܪܐ ܝܗܘܐ ܐܚܟܝ ܩܕ ܥܒܕܢ ܠܝ ܚܕ album، ܚܕ CD، ܗܘܐ music ܡܢ ܫܥܪܐ. ܐܝܢܐ ܐܝܬ ܩܡ ܥܒܕܐ ܠܗ ܥܙܝܙܬܐ ܡܚܘܪܬܐ ܡܪܝܢܐ ܒܢܝܡܝܢ، ܟܡܐ ܕܐܝܬܠܢ ܫܢ̈ܐ ܦܝܫܢ̈ܐ ܒܬ ܗܘܝ ܩܘܒܠ ܛܝܒܘܬܐ ܡܢ ܡܪܝܢܐ ܒܢܝܡܝܢ، ܗܘ ܫܘܠܐ ܕܥܒܝܕ ܠܗ ܒvideo clip ܐܝܟ ܫܥܪܐ ܕܥܒܕܘ ܠܗ ܦܝܠܡ. ܐܘܐ ܡܢܕܝ ܝܠܗ ܪܒܐ ܣܘܕܢܐ ܘܪܒܐ ܝܘܚ ܣܢܝܩܐ ܐܠܗ ܐܝܟ ܐܘܡܬܐ، ܩܕ ܡܪܕܘܬܢ ܦܝܫܐ ܦܪܝܣܬܐ ܒܬܘܩܢ̈ܐ ܚܕܬ̈ܐ، ܒܚܕܟܡܐ ܡܐܢ̈ܐ ܚܕܬ̈ܐ ܩܕ ܒܘܫ ܗܘ ܫܡܥܢܐ ܓܪܫܬ ܠܗ ܩܐ ܫܡܥܬܐ ܕܫܥܪܐ، ܠܕܗܝ ܐܓܪܬܐ ܕܐܢܬ ܒܥܝܬ ܡܡܛܬ ܠܗ. ܣܒܒ ܐܝܬ ܦܘܪܫܘܢܝܐ ܗܕܝܐ ܦܪܝܫܐܝܬ ܐܕܝܐ ܕܝܘܚ ܓܘ 2014، ܐܝܬ ܦܘܪܫܘܢܝܐ ܡܢ ܚܕ ܐܢ ܝܬܒ ܩܪܐ ܫܥܪܐ ܓܘ ܟܬܒܐ، ܘܡܢ ܚܕ ܐܢ ܫܡܥ ܠܗ ܒmusic ܘܒvideo ܘܒܕܐܢܝ ܬܘܩܢ̈ܐ ܚܕܬ̈ܐ ܕܐܕܝܘܡ ܒܦܠܛܐ ܝܢܐ، ܘܦܪܝܫܐܝܬ ܐܢ ܐܝ video ܗܘܝܐ HD، ܘܐܢ music ܗܘܐ ܡܚܝܐ ܠܗ ܫܩܝܠܐ ܡܢ ܚܕ ܫܘܦܐ ܐܚܪܢܐ. ܝܥܢܝ ܐܝܓܗ ܐܝܟ ܕܡܘܕܟܪܝ ܩܕ ܐܢܐ ܫܢ̈ܐ، ܝܥܢܝ ܐܢܐ ܟܡܐ ܫܢ̈ܐ ܕܚܫ ܠܗܘܢ، ܘܫܢ̈ܐ ܕܒܚܝܐ ܚܕܝ ܓܘܝܗܝ، ܘܫܢ̈ܐ ܐܬܝܢ̈ܐ ܟܠܗ ܝܠܗ ܩܘܒܠ ܛܝܒܘܬܐ ܡܢ ܡܪܝܢܐ ܒܢܝܡܝܢ، ܣܒܒ ܝܠܗ ܫܘܪܝܬܐ ܒܕܐܘܐ ܫܘܠܐ ܘܡܘܠܦܬܢ ܒܕܐܘܐ ܫܘܠܐ، ܠܐ ܐܚܟܝ ܓܘ video clips، ܐܝܢܐ ܐܘܦ ܣܢܕܬܝ ܐܢܐ ܦܪܨܘܦܐܝܬ، ܦܘܬ ܡܚܪܐ، ܦܘܬ ܦܪܣܬܝ ܐܢܐ ܐܝܟ ܡܕܥܬܝ ܕܦܝܫ ܠܝ ܝܕܝܥܐ ܓܘ ܓܠܘܬܐ ܝܗܘܐ ܒܐܘܪܚܐ ܕܡܪܝܢܐ ܒܢܝܡܝܢ، ܡܟܘܦܢ ܪܫܐ ܩܡ ܕܐܝܐ ܓܢܒܪܬܐ. ܐܘܦ ܐܚܢܢ ܗܪ ܗܕܟܐ ܡܟܘܦܐ ܝܘܚ ܪܫܐ ܐܦܢ ܕܐܢܬ ܒܫܢ̈ܐ ܙܥܘܪ̈ܐ ܝܘܬ، ܩܐ ܕܐܢܝ ܬܚܡܢܝܬ̈ܐ ܘܚܘܫܒ̈ܐ ܘܪ̈ܥܝܢܐ ܕܐܝܬܠܘܟ ܩܬܘܟ ܩܐ ܡܪܝܢܐ ܒܢܝܡܝܢ، ܩܕ ܝܠܗ ܩܬܢ ܚܕܐ ܥܙܝܙܬܐ، ܚܕܐ ܡܘܚܒܬܐ، ܘܗܘܡܙܡܐ ܝܘܚ ܥܡܗ ܓܘ ܕܐܗܐ site، ܗܡܫܐ ܗܘܝܬܐ ܝܠܗ ܗܝܪܢܬܢ، ܣܢܕܢܬܢ ܒܟܠ ܚܕ ܐܘܪܚܐ. ܗܡܘܢܐ ܝܘܚ ܠܐ ܐܚܟܝ ܡܪܝܢܐ ܒܢܝܡܝܢ ܦܠܛܐ ܘܚܠܦ ܠܒܢܝܡܝܢ، ܘܦܠܛܝ ܪܒܐ ܪܒܐ ܡܢ ܕܐܢܝ ܘܪ̈ܕܐ ܫܦܝܪ̈ܐ، ܡܦܟܚܝ ܠܕܐܗܐ ܓܢܬܐ ܫܡܝܢܬܐ ܕܐܘܡܬܐ ܐܬܘܪܝܬܐ، ܒܘܫ ܙܘܕܐ ܫܡܢܝ ܠܗ. ܐܚܢܢ ܣܢܝܩܐ ܝܘܚ، ܐܗܐ ܐܘܡܬܐ ܣܢܝܩܬܐ ܝܠܗ، ܐܢ ܐܝܟ ܕܝܘܟܘܢ ܦܪ̈ܨܘܦܐ ܠܐ ܡܫܟܚܝ، ܠܐ ܦܠܛܝ، ܠܐ ܟܬܒܝ، ܠܐ ܩܪܝ، ܠܐ ܗܡܙܡܝ، ܪܥܝܢܐ ܠܐ ܡܕܥܝ ܠܗܘܢ ܩܐ ܐܢܫ̈ܐ ܐܚܪ̈ܢܐ. ܐܚܢܢ ܒܕ ܝܬܒܚ ܓܘ ܒܝܬܐ، ܐܚܟܝ ܒܬ ܩܪܚ ܟܬܒ̈ܐ، ܐܢ ܟܬܒ̈ܐ ܕܝܢܐ ܟܡܐ ܫܢ̈ܐ ܡܢ ܩܕܡ ܐܕܝܐ ܟܬܝܒ̈ܐ، ܐܘܦ ܐܝ ܪܒܐ ܐܢܢܩܝܬܐ ܝܠܗ، ܐܝܢܐ ܠܐ ܗܘܝ ܠܢ ܚܕ ܚܙܝܬܐ ܥܡ ܕܐܢܝ ܦܪ̈ܨܘܦܐ. ܐܝܡܢ ܕܐܕܝܐ ܝܬܝܒܐ ܝܘܚ ܡܢܘܟ ܗܡܙܘܡܐ ܝܘܚ، ܐܢܐ ܓܢܝ 3 ܫܢ̈ܐ ܕܝܘܟ ܝܘܢ، ܐܝܢܐ ܟܡܐ ܫܛܒܗܘܪܐ ܝܘܢ، ܟܡܐ ܒܫܩܠܐ ܝܘܢ ܫܘܒܗܪܐ ܠܓܢܝ، ܘܗܪ ܗܕܟ ܒܚܫܒܐ ܝܘܢ ܡܝܩܪܬܐ ܓܢܐ، ܩܕ ܚܕ ܒܪܘܢܐ، ܚܕ ܗܘܢܢܐ، ܚܕ ܐܚܟܝ ܦܪܡܝܢܐ، ܗܡܙܘܡܐ ܝܘܚ ܥܡܗ، ܟܠ ܗܡܙܡܢܗ ܒܬܩܠܬܐ ܝܢܐ، ܒܟܝܘܠܐ ܝܢܐ. ܕܡܓܕ ܐܠܗܐ ܢܛܪ ܠܘܟ ܩܐ ܒܒܘܟ ܝܡܘܟ، ܩܐ ܓܢܘܟ، ܩܐ ܐܘܡܬܐ ܐܬܘܪܝܬܐ. ܪܒܐ ܒܣܝܡܐ. ܐܝܬ ܠܝ ܛܥܢܬܐ ܕܡܢܬܐ ܡܢ ܬܪܘܝ ܛܘܒܐ، ܥܙܝܙܐ ܐܚܬܘܢ. ܚܠܦ ܐܝܠ، ܪܒܐ ܚܕܝ ܠܢ ܘܪܒܐ ܒܚܕܝܐ ܝܘܚ، ܗܡܘܢܐ ܝܘܚ ܐܗܐ ܗܡܙܡܬܢ ܠܐ ܗܘܝܐ ܩܐ ܓܗܐ ܩܕܡܝܬܐ، ܐܦܢ ܕܪܒܐ ܥܣܩܐ ܝܠܗ ܡܐܟܐ ܗܠ ܐܬܪܐ ܕܐܒܗ̈ܬܢ ܒܝܬ ܢܗܪܝܢ ܒܐܘܪܚܐ ܕSkype، ܡܣܓܠܬܐ ܘܗܕܪܬܐ ܕܐܢܝ ܦܝܠܡ̈ܐ ܘܬܦܩܝܬ̈ܐ ܘܗܡܙܡܝܬ̈ܐ. ܩܐ ܚܘܬܡܐ ܕܗܡܙܡܬܐ ܕܐܕܝܘܡ، ܐܦܢ ܕܪܒܐ ܟܪܝܬܐ ܗܘܐ ܠܗ، ܡܘܕܝ ܡܘܫܚܬܐ ܐܝܬܠܘܟ، ܡܘܕܝ ܡܫܘܚܬܐ ܒܥܝܬ ܩܪܬ ܩܐ ܟܠ ܕܐܢܝ ܐܢܫ̈ܐ ܕܝܬܝܒܐ ܝܢܐ ܐܕܝܐ ܡܫܡܘܥܐ ܐܠܢ؟ ܡܢܕܝ ܩܕܡܝܐ، ܐܢ ܒܡܛܝܐ ܝܘܚ ܥܠ ܚܘܬܡܐ، ܡܢܕܪܫ ܩܘܒܠ ܛܝܒܘܬܐ ܡܢ ܬܪܘܢܬܘܟܘܢ ܪܒܝ ܘܠܘܕܝܐ، ܪܒܝܬܐ ܓܢܐ، ܕܡܓܕ ܦܠܚܐ ܝܬܘܢ ܚܕ ܫܘܠܐ. ܐܢܐ ܡܢ ܟܠܗ ܠܒܝ ܬܢܘܝܐ ܝܘܢ ܩܕ ܐܘܐ ܝܠܗ ܫܘܠܐ ܐܘܡܬܢܝܐ ܨܦܝܐ. ܝܥܢܝ ܐܢܐ ܠܐ ܒܥܝܢ ܡܪܝܚܢ ܗܡܙܡܬܐ ܙܘܕܐ، ܩܕ ܠܐ ܡܢ ܥܕܢܐ ܫܩܠܢ، ܒܚܙܝܐ ܝܘܢ ܩܕ ܥܕܢܐ ܪܒܐ ܐܩܬܐ ܝܠܗ. ܒܬ ܦܪܩܢ ܒܚܕ ܫܥܪܐ، ܗܘ ܕܝܠܗ ܚܕܟܡܐ ܝܢܐ ܣܗܕ̈ܢ، ܐܝܐ ܕܐܬܝܬܐ ܝܠܗ ܚܕܐ ܗܡܙܡܬܐ ܩܐܠܝ ܕܐܡܝܪܐ ܝܢܐ، ܩܡܘܕܝ ܒܟܬܒܐ ܒܣ ܣܗܕ̈ܐ ܐܬܘܪ̈ܝܐ، ܚܘܫ ܟܬܘܒ ܒܣ ܣܗܕ̈ܐ ܥܪ̈ܒܝܐ ܩܘܪ̈ܕܝܐ، ܐܢܝ ܝܢܐ ܡܩܛܘܠܐ ܒܐܠܦ̈ܐ ܘܡܠܝܘܢ̈ܐ، ܠܐ ܐܝܟ ܣܗܕ̈ܐ ܕܝܢ ܐܬܘܪ̈ܝܐ ܕܟܠܗ ܠܐ ܡܛܝ ܠ100. ܗܝܓܗ ܓܘܘܒܝ ܩܐ ܕܗܘ ܦܪܨܘܦܐ ܕܩܡ ܐܡܪ ܐܝܐ ܗܡܙܡܬܐ ܩܐܠܝ ܝܠܗ: ܚܕܟܡܐ ܝܢܐ ܣܗܕ̈ܐ ܕܐܬܘܪ ܘܟܠܗ ܠܐ ܡܛܝ ܠ100. ܕܐܟܝ ܒܬ ܡܛܝ ܠ1000 ܘܐܢܝ ܒܪܝܐ ܡܚܕܐ ܝܡܐ؟ ܡܘܪ ܩܐ ܕܗܝ ܝܡܢ ܐܬܘܪ ܕܠܐ ܩܝܡܐ ܘܕܠܐ ܗܡܙܡܐ، ܩܡ ܕܐܢ ܒܝܫ̈ܐ ܟܦܘܪ̈ܐ ܕܥܒܝܕܐ ܠܗܘܢ ܐܪܥܢ ܕܡܐ. ܚܕܟܡܐ ܝܢܐ ܣܗܕ̈ܐ ܕܐܬܘܪ ܘܟܠܗ ܠܐ ܡܛܝ ܠ100. ܡܢܝܢܢ ܒܨܘܪܐ ܝܠܗ ܘܐܘܡܬܢ ܒܝܢ ܝܡܐ ܒܣܡܐ. ܘܐܢ ܐܚܢܢ ܕܒܚܚ ܓܢܢ، ܫܘܦܐ ܩܬܢ ܕܡܠܚܡܐ. ܘܐܢ ܠܝܬ ܗܡܘܢܐ ܐܠܝ ܕܣܗܕܚ ܠܐ ܡܛܝ ܠ100، ܐܓܐ ܦܛܪܘܣ ܚܕ ܝܗܘܐ، ܗܘ ܕܦܝܫܠܗ ܣܘܡܡܐ. ܠܐ ܫܡܛ ܠܗ ܚܨܚ ܡܒܬܪܗ، ܘܩܠܐ ܕܡܦܠܬܚ ܓܘܡܓܡܐ. ܐܝܡܢ ܒܬ ܪܥܫܐ ܢܝܢܘܐ ܩܕ ܩܐ ܕܫܡܢ ܡܦܪܡܐ، ܒܘܬ ܕܗܝ ܣܟܝܢܬܐ ܕܓܘ ܐܝܕܗ، ܟܡܐ ܕܩܐ ܩܕܠܢ ܡܦܪܡܐ. ܡܢܝܢܢ ܒܨܘܪܐ ܝܠܗ ܘܗܠܐ ܡܠܐ ܠܗ ܬܘܡܡܐ. ܚܕܟܡܐ ܝܘܚ ܘܚܕܟܡܐ ܒܬ ܗܘܚ، ܘܣܗܕܢ ܠܐ ܡܛܝ ܠ100. ܐܝܢܐ ܟܠ ܕܦܝܫܠܗ ܣܗܕܐ، ܠܘܒܠܗ ܒܬܪܗ ܥܡܐ. ܥܡܐ ܝܗܘܐ ܩܐ ܕܥܬܝܕ، ܘܐܘܡܬܝ ܩܬܗ ܡܘܩܪܡܐ. ܟܡܐ ܒܢܘܢ̈ܐ ܒܬ ܗܘܝ ܗܘܐ ܠܗ، ܘܟܠܗ ܐܣܝܪ̈ܐ ܒܚܕ ܫܡܐ. ܐܝܢܐ ܠܐ ܫܒܝܩ ܠܗ ܫܒܒܝ، ܘܗܝ ܢܝܢܘܐ ܦܬܚ ܠܗ ܦܘܡܐ. ܕܫܡܢ ܡܘܣܡܩ ܠܗ ܣܟܝܢܬܗ، ܩܡ ܕܝܬܝ ܩܕ ܡܛܝܡܐ. ܚܕܟܡܐ ܝܢܐ ܣܗܕ̈ܐ ܕܐܬܘܪ ܘܟܠܗ ܠܐ ܡܛܝ ܠ100. ܡܢܝܢܢ ܒܨܘܪܐ ܝܠܗ ܘܐܘܡܬܢ ܒܝܢ ܝܡܐ ܒܣܡܐ. ܘܐܢ ܐܚܢܢ ܕܒܚܚ ܓܢܢ، ܫܘܦܐ ܩܬܢ ܕܡܠܚܡܐ. ܒܚܒܩܐ ܠܢ ܓܘܕܪܢܢܗ ܘܒܚܡܝܐ ܠܢ ܩܪܬܐ ܘܚܡܐ. ܘܝܕܥܢ ܕܠܐ ܣܩܕܐ ܡܢܢ، ܣܒܒ ܠܐ ܡܛܚ ܠ100. ܐܝܬܢܝ ܪܒܐ ܚܪܒܐ ܘܡܛܠܐ ܝܗܘܐ ܡܕܘܡܕܡܐ. ܟܠ ܕܗܘܐ ܠܗ ܕܪܩܘܒܠ ܐܘܡܬܝ، ܐܕܝܘܡ ܦܬܗ ܒܡܟܝܡܐ. ܨܦܝܝ ܕܠܝܬ ܠܢ ܡܠܬ ܓܘܪܬܐ، ܡܝܬܘ ܠܢܝܢܘܐ ܒܡܦܫܡܐ، ܘܐܬܘܪ ܡܘܒܪܝ ܠܗ ܚܕܟܐ، ܒܘܫ ܨܦܝܝ ܡܕܐܙܐ ܘܡܫܠܡܐ، ܚܕܟܐ ܝܢܐ ܣܗܕܢ ܐܝܢܐ ܚܕ ܡܢܝܗܝ ܕܩܪ 100. ܘܒܣ ܝܢܐ. ܚܝܬ ܒܝܪܐ. ܒܣܡܐ ܓܢܘܟ ܡܓܐ. ܗܘܝܬܘܢ ܒܣܝܡ̈ܐ، ܒܣܝܡܐ ܪܒܐ. ܐܢܐ ܕܡܓܕ ܒܟܝܐ ܩܡ ܕܒܩ ܠܝ ܒܕܐܢܝ ܗܡܙܡܢ̈ܐ ܪܒܐ، ܪܒܐ، ܪܒܐ ܕܩܪܢ ܘܪܒܐ ܪܫܝܐ ܠܚܝܒܬ. ܐܢ ܐܝܬ ܪܒܐ ܦܪ̈ܨܘܦܐ ܩܕ ܗܕܟܐ ܐܡܪܐ ܝܢܐ، ܐܚܢܢ ܡܢܝ ܝܘܚ؟ ܝܘܒܝ ܝܘܚ 500 ܣܗܕ̈ܐ. ܐܢ ܐܚܢܢ ܐܝܟ ܚܕܐ ܐܘܡܬܐ، ܐܢ ܐܚܢܢ ܐܝܟ ܚܕܐ ܐܘܡܬܐ ܝܘܚ 1 ܡܠܝܘܢ، 2 ܡܠܝܘܢ، ܝܘܒܝ ܝܘܚ 100، ܘܐܚܪ̈ܢܐ ܩܕ ܝܢܐ 30 ܡܠܝܘܢ، ܝܘܒܝ ܝܢܐ 2000، ܐܕܝܢ ܒܘܫ ܙܘܕܐ ܝܢܐ ܡܢ ܕܐܢܝ. ܗܕܟܐ ܝܥܢܝ، ܐܕܝܐ ܐܢܐ ܐܝܟ ܕܐܡܝܪܢ ܗܪ ܐܝ ܗܡܙܡܬܐ ܝܗܘܐ ܡܚܠܝܬܐ ܗܡܙܘܡܐ، ܩܕ ܐܢ ܐܝܟ ܐܘܡܬܐ ܐܢ ܗܘܚ 10 ܐܢܫ̈ܐ، ܚܡܫܐ ܐܢ ܦܝܫܝ ܣܗܝܕ̈ܐ، ܦܝܫܝ ܩܛܝܠܐ، ܠܐ ܦܠܓܐ ܕܡܠܬ ܚܫܐ. ܗܕܟܐ ܝܠܗ. ܠܐ ܡܪܝ ܐܝܕܘܟ، ܚܠܦ ܝܠ ܕܡܓܕ ܪܒܐ ܒܚܕܝܐ ܝܘܚ، ܪܒܐ ܡܚܕܝܢܬܐ ܝܠܗ، ܪܒܐ ܫܬܒܘܪܐ ܝܘܚ ܒܝܘܟ، ܒܕܐܗܐ ܬܚܡܢܬܐ ܘܪܥܝܢܐ ܕܐܝܬܠܘܟ، ܐܝܬܠܢ ܗܝܒܝ ܐܗܐ ܬܦܩܬܢ ܩܕܡܝܬܐ ܠܐ ܗܘܝܐ، ܐܝܟ ܕܗܘܡܙܡ ܝܘܚ ܡܢ ܡܝܩܪܬܐ ܓܢܐ ܒܘܫ ܙܘܕܐ ܗܘܡܙܡܐ ܝܘܚ، ܐܗܐ ܬܦܩܬܢ ܩܕܡܝܬܐ ܠܐ ܗܘܝܐ، ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ، ܐܕܝܐ ܓܘ ܚܘܬܡܐ ܐܢ ܝܗܒܬ ܦܣܣܐ ܡܢ ܡܘܫܚܬܐ ܕܐܝܬܠܘܟ ܩܕ ܝܘܬ ܥܒܝܕܐ ܐܝܟ CD، ܐܢܝ ܙܐ ܒܬ ܡܬܒܚ ܠܐܟܐ ܦܪ̈ܨܘܦܐ ܦܪ̈ܝܫܐ ܕܗܠ ܐܕܝܐ ܠܐ ܝܢܐ ܚܙܝܘܟ ܝܢ ܠܐ ܝܢܐ ܫܡܥܝ ܠܘܟ، ܪܒܐ ܒܬ ܚܕܚ ܒܟܠ ܚܕ ܐܘܪܚܐ ܗܝܪܬ ܩܬܢ، ܠܐ ܐܚܟܝ ܩܬܢ ܗܝܪܬ، ܗܝܪܬܐ ܩܐ ܕܐܢܝ ܒܢܘܢ̈ܐ ܒܢܬ̈ܐ ܕܐܘܡܬܢ، ܩܐ ܕܐܢܝ ܦܪ̈ܨܘܦܐ ܕܒܫܡܥܐ ܝܢܐ، ܫܩܠܝ ܠܒܐ، ܚܝܠܢܝ، ܩܕ ܓܘ ܐܬܪܐ ܕܒܝܬ ܢܗܪܝܢ، ܓܘ ܕܐܢܝ ܟܬܘܢܝܬ̈ܐ، ܓܘ ܕܐܢܝ ܙܚܡܬ̈ܐ ܥܣܩܘܬ̈ܐ ܕܐܝܬܢ، ܚܕ ܗܕܟܐ ܒܪܘܢܐ ܦܠܛܐ ܝܠܗ، ܒ22 ܫܢ̈ܐ ܫܢ̈ܐ، ܚܕ ܗܕܟܐ ܐܝܬܠܗ ܪܓܫܐ ܐܘܡܬܢܝܐ، ܚܕ ܗܕܟܐ ܒܡܨܝܐ ܝܠܗ ܗܘ ܡܢܕܝ ܕܩܕ ܒܫܢ̈ܐ ܪܒܐ ܡܢܢ ܠܐ ܝܢܐ ܬܘܢܝܘ، ܠܐ ܝܢܐ ܗܘܡܙܡܘ، ܗܡܙܡ ܠܗ ܘܡܦܪܡ ܠܗ ܩܬܢ ܕܡܓܕ ܟܐܒܘ ܩܬܘ. ܚܝܐ ܓܢܘܟ، ܗܡܘܢܐ ܝܘܚ. ܘܐܝ ܝܠܗ ܘܐܓܒܘܬܢ. ܐܝ ܘܐܓܒܘܬܐ ܕܟܠ ܚܕ ܡܢܢ ܝܠܗ، ܒܘܬ ܗܕܟܐ ܘܐܓܒܘܬܢ ܝܠܗ ܐܚܢܢ ܡܢܘܟ ܗܡܙܡܚ، ܩܠܐ ܕܝܘܟ ܫܩܠܚ ܠܗ ܘܡܕܥܚ ܠܗ ܩܐ ܟܠ ܒܢܝ̈ ܐܘܡܬܢ ܘܝܕܥܝ ܩܕ ܐܚܢܢ ܡܢܝ ܝܘܚ، ܐܚܢܢ ܚܝܐ ܝܘܚ، ܒܬ ܦܝܫܚ ܚܝܐ. ܐܡܝܢ، ܐܡܝܢ. ܐܘܦ ܐܢܐ ܒܥܝܢ ܛܥܢܢ ܡܢܬܐ ܡܢܘܟ. ܕܐܟܝ ܕܐܡܝܪܗ ܡܝܩܪܐ ܘܠܘܕܝܐ، ܗܝܒܝ ܐܝܬܠܢ ܐܗܐ ܬܦܩܬܐ ܠܐ ܝܠܗ ܐܚܪܝܬܐ، ܓܘ ܕܥܬܝܕ ܒܬ ܗܘܝ ܠܢ ܡܢܕܪܫ ܬܦܩܝܬ̈ܐ، ܒܬ ܗܡܙܡܚ ܪܒܐ ܒܘܬ ܕܐܢܝ ܦܘܠܚܢ̈ܐ ܕܥܒܕܐ ܝܘܬ، ܒܘܬ ܦܘܠܚܢܘܟ ܓܘ ܬܠܒܙܝܘܢ ܘܓܘ ܠܐ ܗܘܡܙܡ ܠܢ ܥܕܢܐ ܠܝܬܠܢ. ܥܕܢܢ ܪܒܐ ܚܕܟܐ ܝܠܗ ܐܕܝܘܡ. ܐܗܐ ܗܡܙܡܬܐ ܒܫܒܩܚ ܠܗ ܩܐ ܕܐܗܐ ܓܗܐ ܐܚܪܬܐ. ܗܘܝܬܘܢ ܒܣܝܡ̈ܐ، ܐܘܦ ܐܢܬ ܡܝܩܪܐ ܚܠܒܝܠ، ܐܘܦ ܡܝܩܪܐ ܘܠܘܕܝܐ. ܫܒܩܢܘܟܘܢ ܒܫܝܢܐ ܗܠ ܚܕܐ ܓܗܐ ܐܚܪܬܐ، ܘܫܒܩܚ ܒܫܝܢܐ ܩܐ ܟܠ ܒܢܝ̈ ܐܘܡܬܢ، ܘܒܛܠܒܐ ܝܘܚ ܡܢܬܝܬܐ ܘܣܠܡܬܘܬܐ ܩܐ ܟܠܘܟܘܢ. ܗܘܝܬܘܢ ܒܣܝܡ̈ܐ. ܗܪ ܗܕܟܐ ܫܠܡܢ ܘܚܘܒܢ ܒܚܘܬܡܐ ܡܢܕܪܫ ܩܐ ܟܠܗ ܢܝܢܘܝ̈ܐ، ܐܬܢ ܩܕ ܝܘܬ ܗܘܝܐ ܓܘ ܢܝܢܘܐ، ܗܡܘܢܐ ܝܘܚ ܚܕ ܝܘܡܐ ܢܝܢܘܐ ܒܪܛܢܐ، ܒܠܒܨܐ، ܐܘܦ ܐܝ ܒܦܘܠܚܢܐ ܣܘܪܢܐ ܫܦܝܪܐ ܕܟܠܗ ܒܢܘܢ̈ܐ ܒܢܬ̈ܐ ܕܐܘܡܬܢ. ܫܠܡܢ ܩܐ ܟܠܗ ܐܬܘܪ̈ܝܐ ܘܐܫܘܪ̈ܝܐ ܕܒܚܝܐ ܝܢܐ ܓܘ ܐܬܪܐ ܕܒܝܬ ܢܗܪܝܢ ܘܓܘ ܟܠܗ ܕܘܢܝܐ. ܦܘܫ ܒܫܝܢܐ ܡܝܩܪܐ ܚܠܦܐܝܠ ܒܢܝܡܝܢ، ܛܘܒܐ ܠܕܐܢܝ ܐܒܗܘܟ ܩܕ ܐܝܬܠܗܘܢ ܚܕ ܗܕܟܐ ܒܪܘܢܐ ܘܚܕ ܢܘܒܐ ܝܠܗ ܓܘ ܚܕܐ ܓܢܬܐ ܪܒܐ ܓܘܪܬܐ ܒܬ ܒܪܛܢ، ܒܬ ܗܘܐ ܒܐܡܐ. ܒܣܝܡܐ ܪܒܐ. ܫܠܡܐ ܡܢ ܐܬܪܐ ܕܐܒܗ̈ܬܐ ܘܡܢ ܡܕܝܢܬܐ ܕܐܪܒܝܠ ܦܪܝܫܐܝܬ. ܗܘܝܬ ܪܒܐ ܒܣܝܡܐ، ܫܒܩܚ ܠܘܟܘܢ ܒܫܝܢܐ ܗܠ ܚܕܐ ܬܦܩܬܐ ܐܚܪܬܐ. ܦܘܫܘܢ ܒܫܠܡܐ. ܡܢܬܝ، ܗܘܝܬܘܢ ܒܣܝܡ̈ܐ ܪܒܐ.